ହାଏ, ଇଟା ଦେଖି ପାରୁ। ଆମର ଗାଞ୍ଜା, ଗାଞ୍ଜା କି ମୁଇଁ ରେ। ଇଟା କିଏ ବିଚରା ଗୋଟେ ଖାଇଦେବା ନା ଗା, ଲ, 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 ଲ। ହଲାଲ ହେଇଯିବା। କୁକୁରା ଖାଇ ମାନେ। ହାଏ କରିଦେ, ହାଏ। ହାଏ କରିଦେ ରେ ଗଞ୍ଜା। ଗଞ୍ଜା ହାଏ କରବା। ଏ, ଗଞ୍ଜା ହାଏ କରୁଛେ ଦେଖିଆ। ଦେଖ, ଦେଖ, ତୋର ପାର୍ଟନର ଗୁଟେ ମୋବାଇଲ ଥି ଅଛେ, ଦେଖ। ଦେଖ ବୋ, ତୋର ପାର୍ଟନର ଗୁଟେ ଆଜି ଅଛେ। ଦିଖୁଛେ, ଦିଖୁଛେ, ଆଦେ ଡୁମି ଡୁମି। ଆଦେ, ଆଦେ, ତୋର ପାର୍ଟନର, ଆଦେ। ଏ ଦେଖ, ତୋର ପାର୍ଟନର, ଆଦେ, ଆଦେ। କହିଦେ କାଣା, ହାଏ କରିଦେ, ତୋର ପାର୍ଟନରକେ ହାଏ କରିଦେ। ହାଏ କରୁଛେ, ତୁଇ ଫଟୋ ଦିଖୁଛେ। ଦେଖ, ଦେଖ। ଖାତରା ଦିଖୁଛେ ରେ କୁକୁରା। ଏଟା ତ ଫଟୋ ଭିଡିଓ ଦିଖୁଛେ। ଛୁମି ନା ଠୁକି ଦେବା, ତୋର ସ୍କ୍ରିନ୍ କାଢି। ନାଇଁ ଯେ, ନାଇଁ ଯେ। ଦେଖ ବୋ, ଆଦେ, ତୋର ପାର୍ଟନର ଗୁଟେ ଦେଖୁ। ଭୋକ ହେଇଯାଉଛି।